ܒܣܡܐ ܠܘܟܘܢ، ܝܠܘܦ̈ܐ ܕܣܕܪܐ ܬܪܝܢܐ، ܐܢܐ ܡܢܗܠ، ܡܕܪܣܢܘܟܘܢ ܡܢܝܘܬܐ، ܘܓܒܢ ܡܢܘܟܘܢ ܡܬܘܬܘܢ ܟܬܒܘܟܘܢ، دفتر ܕܝܘܟܘܢ، ܕܟܬܒܘܬܘܢ ܡܢܗ ܡܢܝ، ܘܡܢܬܒܗܘܬܘܢ ܡܢܕܝ ܕܐܡܪܢܘܟܘܢ. ܡܬܘܚ ܟܬܒܘܟܘܢ، ܐܝܬܘܟܘܢ ܐܝ ܦܐܬܐ ܬܠܬܐ، ܕܪܫܐ ܩܕܡܝܐ، ܘܐܝܬܢ ܟܦܫܬܐ. ܐܝܬܢ ܬܡܢܝܐ، ܝܬܝܪ ܚܕ، ܘܐܝܬܢ ܬܡܢܝܐ، ܝܬܝܪ ܬܪܝ، ܘܐܝܬܢ ܬܡܢܝܐ، ܝܬܝܪ ܬܠܬܐ. ܐܚܢܝ ܟܐ ܝܕܥܚ، ܐܝܓܗ ܕܗܘܝܐ ܝܬܝܪ، ܒܫܩܠܚ ܗܘ ܡܢܝܢܐ ܪܒܐ ܘܒܢܚ ܠܩܕܡܐ. مثلا ܒܐܡܪܚ ܐܝܬܢ ܬܡܢܝܐ ܝܬܝܪ ܚܕ، ܡܝ ܒܐܡܪܚ؟ ܬܡܢܝܐ ܘܓܘ ܐܝܕܢ ܒܥܒܕܚ ܚܕ. ܬܡܢܝܐ ܒܢܝܢ ܠܩܕܡܐ، ܬܡܢܝܐ ܒܬܪ ܬܡܢܝܐ ܡܝ ܟܬܝܐ؟ ܬܫܥܐ. ܐܬܝ ܬܡܢܝܐ ܚܕ ܐܚܪܢܐ ܦܝܫܐ ܬܫܥܐ. إذن ܬܡܢܝܐ ܝܬܝܪ ܚܕ ܫܘܐ ܬܫܥܐ، ܟܬܒܢ ܬܫܥܐ. ܐܬܝ ܐܟܐ ܬܡܢܝܐ ܝܬܝܪ ܬܪܝ، ܝܥܢܝ ܡܝ ܒܢܝܢ ܬܪܝ ܠܩܕܡܐ. ܬܡܢܝܐ ܘܓܘ ܐܝܕܘܟܘܢ ܬܪܝ، ܐܬܝ ܬܡܢܝܐ ܒܬܪ ܬܡܢܝܐ ܡܝ ܟܬܝܐ؟ ܬܫܥܐ، 10. ܬܡܢܝܐ، ܬܫܥܐ، 10. ܝܥܢܝ ܬܡܢܝܐ ܝܬܝܪ ܬܪܝ ܫܘܐ 10. ܐܬܝ ܬܡܢܝܐ ܝܬܝܪ ܬܠܬܐ. ܬܡܢܝܐ ܝܬܝܪ ܬܠܬܐ. ܥܒܘܕܘ ܓܘ ܐܝܕܘܟܘܢ ܬܠܬܐ. ܒܢܝܢ. ܒܬܝܢ ܒܢܝܢ ܡܒܪܢ. ܒܬܪ ܬܡܢܝܐ ܡܝ ܟܬܝܐ؟ ܬܡܢܝܐ، ܬܫܥܐ، 10، 11. إذن ܬܡܢܝܐ ܝܬܝܪ ܬܠܬܐ ܫܘܐ 11. ܘܐܝܬܘܟܘܢ تمارين نفس ܕܐܢܝ ܕܥܒܕܠܢ، ܘܐܚܬܘܢ ܚܠܘܬܘܢ ܠܗ ܒܓܢܘܟܘܢ. ܐܝܬܢ ܐܝ ܩܕܡܝܐ، ܐܝܬܢ ܬܫܥܐ ܝܬܝܪ ܚܕ. ܬܫܥܐ ܒܬܪ ܬܫܥܐ ܡܝ ܟܬܝܐ؟ ܚܕ ܒܢܚ ܠܩܕܡܐ، ܬܫܥܐ، ܘܚܕ ܐܚܪܢܐ ܦܝܫܐ 10. ܒܟܬܒܘܬܘܢ ܘܐܢܐ ܗܕܟܐ ܡܚܠܘܬܘܢ ܝܠܗ. ܐܝܬܢ ܦܐܬܐ ܕܚܡܫܐ ܘܕܪܫܐ ܕܬܪܝ، ܐܝܬܢ ܬܠܬܐ، ܡܟܦܫܬܐ ܬܠܬܐ ܡܢܝܢ̈ܐ. ܡܟܦܫܚ ܬܠܬܐ ܡܢܝܢ̈ܐ. ܐܬܝ ܬܠܬܐ ܡܢܝܢ̈ܐ، ܚܙܝ ܕܐܟܝ ܒܩܪܚ ܠܗܝ ܘܕܐܟܝ ܒܟܬܒܚ ܠܗܝ. ܐܬܝ ܫܒܥܐ ܝܬܝܪ ܬܪܝ ܝܬܝܪ ܬܠܬܐ، ܚܙܝ ܕܐܟܝ ܡܩܪܝܐ. ܐܟܐ ܐܬܝ ܫܒܥܐ نفسي، ܝܬܝܪ ܬܪܝ ܝܬܝܪ ܬܠܬܐ. ܘܐܬܝ ܫܒܥܐ ܝܬܝܪ ܬܪܝ ܝܬܝܪ ܬܠܬܐ. ܚܘܪܘ ܐܟܐ ܡܟܦܫܚ ܠܗܝ ܟܠ ܚܕ ܒܚܕ طريقة، ܒܚܕ ܐܘܪܚܐ. أول مرة ܐܬܝ ܚܙܝ ܕܐܟܝ ܩܪܝܢ ܠܗ، ܒܐܡܪܢ ܫܒܥܐ ܝܬܝܪ ܬܪܝ ܝܬܝܪ ܬܠܬܐ، ܫܒܥܐ ܝܬܝܪ ܬܪܝ ܝܬܝܪ ܬܠܬܐ. أول مرة ܒܫܩܠܢ ܬܪܝ، ܬܪܝ ܡܢܝܗܝ، ܒܫܩܠܢ ܫܒܥܐ ܘܬܪܝ. ܒܐܡܪܢ ܫܒܥܐ ܝܬܝܪ ܬܪܝ، ܫܒܥܐ ܘܬܪܝ ܐܚܪ̈ܢܐ ܫܒܥܐ، ܬܡܢܝܐ، ܬܫܥܐ، ܫܘܐ ܬܫܥܐ. زين. ܐܝ ܕܐܗܐ ܠܐ ܟܬܒܚ ܠܗ، لأن ܬܡܝ، لأن ܐܝܬܢ ܚܕ ܡܢܝܢܐ ܐܚܪܢܐ ܬܠܬܐ ܝܠܗ. ܒܐܡܪܢ ܫܒܥܐ ܝܬܝܪ ܬܪܝ ܫܘܐ ܬܫܥܐ، ܫܒܥܐ، ܬܡܢܝܐ، ܬܫܥܐ. زين. ܐܬܝ ܝܬܝܪ ܬܠܬܐ ܠܐ ܢܫܝܢܐ ܬܠܬܐ، ܠܐ ܓܒܪܐ ܢܫܝܢܐ ܬܠܬܐ، ܒܕܪܝܢܐ ܐܟܐ ܒܐܡܪܢ ܬܫܥܐ ܝܬܝܪ ܬܠܬܐ. ܐܝ ܡܐܝܟܐ ܐܬܐ ܠܗ ܐܝ ܬܫܥܐ؟ ܡܢ ܫܒܥܐ ܘܬܪܝ ܓܡ ܥܒܕܚ ܠܗܝ، ܝܬܝܪ ܡܦܩ ܠܗܝ ܬܫܥܐ. ܒܐܡܪܢ ܬܫܥܐ ܝܬܝܪ ܬܠܬܐ ܫܘܐ ܡܩܐ؟ ܬܫܥܐ ܘܒܢܝܢ ܬܠܬܐ ܠܩܕܡܐ، ܒܥܒܕܢ ܬܠܬܐ ܓܘ ܐܝܕܝ، ܘܬܫܥܐ ܐܬܝ ܬܫܥܐ، 10، 11، 12. إذن ܫܘܐ 12. ܝܥܢܝ ܫܒܥܐ ܝܬܝܪ ܬܪܝ ܝܬܝܪ ܬܠܬܐ ܫܘܐ 12. ܕܐܗܐ ܒܬܝܢ ܐܝ، ܚܙܝ، ܐܢ ܓܒܘܬܘ، أول بداية ܫܩܠܢ ܫܒܥܐ ܘܬܪܝ ܓܡ ܥܒܕܚ ܠܗ ܝܬܝܪ، بعدين ܫܩܠܢ ܬܠܬܐ. ܕܐܗܐ ܒܫܩܠܚ ܬܪܝ ܘܬܠܬܐ. ܬܪܝ ܝܬܝܪ ܬܠܬܐ، ܬܪܝ ܝܬܝܪ ܬܠܬܐ، ܐܬܝ ܬܠܬܐ، ܐܪܒܥܐ، ܚܡܫܐ، ܫܘܐ ܚܡܫܐ. ܘܠܐ ܢܫܝܢ ܐܬܝ ܫܒܥܐ ܫܠܢ مرتاح. ܒܐܡܪܢ ܫܒܥܐ ܝܬܝܪ ܚܡܫܐ. ܚܡܫܐ ܡܐܝܟܐ ܐܬܐ ܠܗ؟ ܡܢ ܟܦܫܬܐ ܬܪܝ ܘܬܠܬܐ، ܬܪܝ ܘܬܠܬܐ ܦܝܫܠܗ ܚܡܫܐ. ܫܘܐ. ܫܒܥܐ ܝܬܝܪ ܚܡܫܐ ܫܘܐ ܡܩܐ؟ ܫܘܐ 12. ܚܙܘ، ܐܢ ܠܐ ܝܕܥܘܬܘܢ، ܒܚܙܘܬܘܢ ܐܢ ܗܘܝܐ ܝܬܝܪ، ܐܝ ܝܬܝܪ، ܒܐܡܪܚ ܒܫܩܠܚ ܡܢܝܢܐ ܪܒܐ. ܐܝܡܝ ܝܠܗ ܗܘ ܡܢܝܢܐ ܪܒܐ؟ ܫܒܥܐ ܐܢ ܚܡܫܐ؟ طبعا ܫܒܥܐ. ܘܚܡܫܐ ܒܥܒܕܢ ܓܘ ܐܝܕܝ. ܒܢܝܢ ܡܢ ܒܬܪ ܫܒܥܐ، ܫܒܥܐ، ܬܡܢܝܐ، ܬܫܥܐ، 10، 11، 12. إذن ܫܒܥܐ ܝܬܝܪ ܚܡܫܐ ܫܘܐ 12. ܐܟܐ ܙܐ ܫܒܥܐ ܝܬܝܪ ܬܪܝ ܝܬܝܪ ܬܠܬܐ ܫܘܐ 12. نفس حيلة، ܢܦܣܐ ܚܡܦܩ ܠܗ. ܬܡܝ؟ لأن ܢܦܣܐ ܬܡܢܝܢܐ ܝܠܗܝ. ܫܒܥܐ ܝܬܝܪ ܬܪܝ ܝܬܝܪ ܬܠܬܐ ܘܫܒܥܐ ܝܬܝܪ ܬܪܝ ܝܬܝܪ ܬܠܬܐ. ܢܦܣܐ ܬܡܢܝܢܐ ܝܠܗܝ. ܒܣ مجرد ܟܠ ܚܕ ܗܘܚ ܒܕܚ ܒܚܕ ܐܘܪܚܐ. أول ما بداية ܫܩܠ ܠܢ ܫܒܥܐ ܘܬܪܝ، ܒܫ ܢܫܩܠ ܠܢ ܫܒܥܐ ܘܬܠܬܐ ܘܩܡ ܥܒܕܚ ܠܗ ܝܬܝܪ ܡܢ ܫܒܥܐ. ܕܐܗܐ ܒܫܩܠܘܟ ܫܒܥܐ ܘܬܠܬܐ. ܒܫܩܠܘܟ ܐܝ ܫܒܥܐ ܘܐܝ ܬܠܬܐ. ܒܐܡܪܘܟ ܫܒܥܐ، ܫܒܥܐ ܝܬܝܪ ܬܠܬܐ، ܫܒܥܐ. ܒܢܝܢ ܡܢ ܫܒܥܐ، ܡܢ ܒܬܪ ܕܫܒܥܐ ܒܢܝܢ ܬܠܬܐ ܐܚܢܝ ܫܒܥܐ. ܬܡܢܝܐ، ܬܫܥܐ، 10. إذن ܫܒܥܐ ܝܬܝܪ ܬܠܬܐ ܫܘܐ ܡܩܐ؟ ܫܘܐ 10. ܫܘܐ 10. ܒܣ ܡܝ ܐܟܐ ܒܟܬܒܢ 10، لأن ܫܒܥܐ ܘܬܠܬܐ ܫܘܐ 10. ܡܝ ܡܢ ܫܝܬܐ ܬܪܝ ܝܘܢ ܢܫܝܬܐ. ܒܐܡܪܢ ܝܬܝܪ ܬܪܝ. زين. 10 ܝܬܝܪ ܬܪܝ ܫܘܐ 12. إذن ܫܒܥܐ ܝܬܝܪ ܬܪܝ ܝܬܝܪ ܬܠܬܐ ܫܘܐ 12. ܐܢܐ ܢܦܣܐ ܬܡܢܝܢܐ ܘܩܡ ܥܒܕܚ ܠܗܝ ܟܠ ܚܕ ܒܚܕ ܐܘܪܚܐ. ܐܚܬܘܢ ܙܐ ܐܝܬܢ تمارين ܓܘ ܦܬܐ ܕܚܡܫܐ، ܟܠܝܗܝ ܡܚܠܬܘ ܠܗܝ ܕܐܟܝ ܕܩܡ ܚܠܢܝ ܐܢܐ. ܟܠ ܒܝܢܐ ܐܢ ܠܐ ܝܕܥܬܘܢ ܫܩܘܠܘ ܬܪܝ ܬܪܝ ܡܢܝܢ̈ܐ ܘܥܒܘܕܘ ܝܬܝܪ. ܐܝܬܘܟܘܢ تمارين ܐܚܬܘܢ ܡܚܠܘܬܘܢ ܝܠܗܝ، ܐܢܐ أفقية ܝܗܘܐ ܕܡܚܠܢܘܟܘܢ ܚܕ عمودية، ܚܕ ܗܘ عمودية ܝܢ ܗܪ ܐܝ ܒܥܒܕܢ عمودية ܛܠܘܟܘܢ ܬܕܠܝܦܘܬܘܢ. ܐܬܝ ܫܒܥܐ ܝܬܝܪ ܬܪܝ ܝܬܝܪ ܬܠܬܐ، ܚܘܪܘ ܐܢ ܗܘܝܐ عمودية ܕܐܟܝ ܟܬܒܢ؟ ܟܬܒܢ ܫܒܥܐ، ܐܝ ܫܒܥܐ، ܝܬܝܪ ܬܪܝ، ܝܬܝܪ ܬܪܝ، ܝܬܝܪ ܬܠܬܐ. ܗܪ ܝܬܝܪ ܝܘܢ ܟܬܒܬܐ، ܟܬܒܢ ܐܟܐ ܬܠܬܐ. ܐܝ ܩܡ ܥܒܕܢ عمودية، ܐܝ أفقية ܗܘܐ. ܕܐ ܒܥܒܕܢ عمودية. نفس الشي، نفس ܕܐܟܝ ܕܥܒܕ ܠܢ ܬܡܐ ܐܗܐ، أول مرة ܒܫܩܠܘܟ ܫܒܥܐ ܘܬܪܝ، ܝܢ ܐܢ ܓܒܘܬܘ ܫܩܠܘܬܘ ܫܒܥܐ ܘܬܠܬܐ ܒܥܒܕܬܘ ܠܗ ܝܬܝܪ، بعدين ܒܥܒܕܬܘ ܠܗ ܝܬܝܪ ܡܢ ܬܪܝ، ܝܢ ܒܫܩܠܘܬܘܢ ܬܪܝ ܘܬܠܬܐ ܦܝܫܐ ܚܡܫܐ ܘܒܐܡܪܘܬܘܢ ܝܬܝܪ ܫܒܥܐ. ܐܚܬܘܢ ܒܟܝܦܘܟܘܢ. إذن ܫܒܥܐ ܝܬܝܪ ܬܪܝ ܝܬܝܪ ܬܠܬܐ ܦܝܫܐ ܗܪ 12. ܬܡܝ؟ لأن ܢܦܣܐ ܬܡܢܝܢܐ ܗܘܢ مستعملة. ܒܣ ܕܐܟܝ ܒܩܪܝܢܐ؟ ܒܐܡܪܢ ܫܒܥܐ ܝܬܝܪ ܬܪܝ ܝܬܝܪ ܬܠܬܐ. ܐܟܐ ܙܐ ܕܐܟܝ ܒܩܪܐ؟ ܫܒܥܐ ܝܬܝܪ ܬܪܝ ܝܬܝܪ ܬܠܬܐ. ܐܟܐ ܙܐ ܫܒܥܐ ܝܬܝܪ ܬܪܝ ܝܬܝܪ ܬܠܬܐ. ܠܐ ܓܒܪܐ ܐܡܪܚ ܫܒܥܐ ܘܬܪܝ ܫܘܐ ܬܫܥܐ ܘرأساً ܟܬܒܚ ܬܫܥܐ، ܠܐ ܓܒܪܐ. لازم ܐܝܬܢ ܚܕ ܐܚܪܢܐ، ܚܕ ܡܢܝܢܐ ܐܚܪܢܐ ܠܐ ܟܬܝܒܐ. ܘܐܚܬܘܢ ܡܚܠܘܬܘܢ ܝܠܗܝ، ܗܘܠܝ ܓܘ ܟܬܒܐ ܣܢܗܝ ܝܠܗܝ ܡܐܟ ܕܡܚܠܠܝ ܛܠܘܟܘܢ. ܕܐܗܐ ܒܐܬܚ ܠܦܬܐ ܕܫܒܥܐ ܘܐܝܬܢ ܚܕ موضوع ܐܚܪܢܐ. ܐܝܬܢ ܐܘܪ̈ܚܬܐ ܠܒܘܨܪܐ ܘܕܪܫܐ ܕܬܠܬܐ، ܐܝܬܠܢ ܣܬܪܐ ܕܡܢܝܢ̈ܐ. ܐܚܬܘܢ ܬܫܩܝܠܗ ܓܘ ܣܕܪܐ ܩܕܡܝܐ، ܣܬܪܐ ܕܡܢܝܢ̈ܐ ܓܘ صف أول. ܐܝܬܢ ܣܬܪܐ ܕܡܢܝܢ̈ܐ ܡܝ ܝܠܗ؟ ܐܝܒܗ ܡܢܝܢ̈ܐ. بعد ܡܢ صفر، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، ܐܝܬܢ 10. زين، ܐܟܐ ܗܘܠܗ ܟܬܝܒܐ ܛܠܢ ܬܫܥܐ ܒܣܪ ܚܕ. ܐܬܝ ܬܫܥܐ ܒܣܪ ܚܕ. زين، مادام ܕܝܠܗ ܒܐܡܪܐ ܒܣܪ، ܝܥܢܝ ܒܕܥܪܢ ܠܒܬܪܐ، ܒܕܥܪܢ ܠܒܬܪܐ، ܒܐܬܝܢ ܓܘ ܣܬܪܐ ܕܡܢܝܢ̈ܐ. مادام ܕܝܠܗ ܒܐܡܪܐ ܛܠܝ ܬܫܥܐ ܒܣܪ ܚܕ، ܒܙܠܝ ܓܝܠܢ ܠܬܫܥܐ ܐܝܟܐ ܝܠܗ ܓܘ ܣܬܪܐ ܕܡܢܝܢ̈ܐ. ܟܐ ܝܠܗ ܣܬܪܐ ܕܡܢܝܢ̈ܐ؟ ܗܘܠܗ. ܟܐ ܝܠܗ ܡܢܝܢܐ ܕܬܫܥܐ؟ ܐܝܡܐ ܝܠܗ ܡܢܝܢܐ ܕܬܫܥܐ؟ ܗܘܠܗ ܡܥܫܪܢܐ. ܐܝ ܓܡ ܥܫܪܢܐ. ܗܘܠܗ ܒܐܡܪܐ ܒܣܪ ܚܕ، ܝܥܢܝ ܒܕܥܪܢ ܠܒܬܪܐ ܚܕ ܓܗܐ. مادام ܕܝܠܗ ܒܐܡܪܐ ܒܣܪ، ܝܥܢܝ ܒܕܥܪܢ ܠܒܬܪܐ. ܬܫܥܐ ܒܣܪ ܚܕ، ܡܐ ܩܐ ܒܕܥܪܢ؟ ܚܝܪܢ ܡܢ ܒܬܪ ܕܒܣܪ، ܡܐ ܩܐ ܝܠܗ ܒܐܡܪܐ ܛܠܝ ܕܥܘܪ؟ ܚܕ، ܚܕ ܓܗܐ. إذن ܐܝ ܬܫܥܐ ܒܕܥܪܢ ܚܕ ܓܗܐ ܠܒܬܪܐ، ܐܝ ܚܕ ܕܥܪܝ ܠܒܬܪܐ. ܐܝܟܐ ܡܛܐ ܠܝ؟ ܐܝܟܐ ܡܛܐ ܠܝ؟ ܠܬܡܢܝܐ. ܝܥܢܝ مادام ܡܛܐ ܠܝ ܠܬܡܢܝܐ، ܝܥܢܝ ܬܫܥܐ ܒܣܪ ܚܕ ܫܘܐ ܬܡܢܝܐ، ܒܟܬܒܢ ܬܡܢܝܐ. ܗܘܠܗ ܗܘܐ ܠܗ ܚܕ ܐܚܪܢܐ، ܐܫܬܐ ܒܣܪ ܐܪܒܥܐ، ܐܫܬܐ ܒܣܪ ܐܪܒܥܐ ܫܘܐ. زين، ܐܫܬܐ ܕܥܪܢ ܠܒܬܪܐ ܟܡܐ ܓܗ̈ܐ؟ ܐܪܒܥܐ ܓܗ̈ܐ. دائما ܐܝܬܢ ܙܢܝ ܠܩܕܡܐ ܒܐܡܪܘܚ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܐܝܟ ܒܬ ܒܐܙܠܐ ܠܩܕܡܐ. ܐܢ ܕܥܪܚ ܠܒܬܪܐ، ܒܐܡܪܘܚ 10، 9، 8، 7، 6، 5، 4، ܗܕܟܐ ܕܥܪܚ ܠܒܬܪܐ. ܒܣ ܐܘ ܒܐܡܪܐ ܟܡܐ ܓܗ̈ܐ ܒܕܥܪܘܬܘ، ܒܬܪ ܕܚܝܪܘܟ، ܒܬܪ ܕܒܨܪ، ܚܙܚ ܟܡܐ ܓܗ̈ܐ ܒܕܥܪܘܟ. ܕܐܘ ܒܐܡܪܐ ܐܫܬܐ، ܒܐܙܠܝ ܓܝܠܢ ܓܘ ܣܛܪܐ ܕܡܢܝܢ̈ܐ ܟܐ ܝܠܗ ܐܫܬܐ، ܗܘܠܗ ܐܫܬܐ، ܕܐܡ ܐܫܪܢܐ. زين، ܐܘ ܒܐܡܪܐ ܕܥܘܪ، ܒܨܪ ܐܪܒܥܐ، ܕܥܘܪ ܟܡܐ ܓܗ̈ܐ؟ ܐܪܒܥܐ. ܕܐ ܒܕܥܪܢ ܐܪܒܥܐ ܓܗ̈ܐ ܚܘܪ. ܐܝ ܚܕ، ܬܪܝ، ܬܠܬܐ، ܐܝ ܐܪܒܥܐ. ܐܝܟܐ ܡܛܐ ܠܝ؟ ܐܝܟܐ ܡܛܐ ܠܝ ܕܥܪܝ ܠܒܬܪܐ؟ ܐܪܒܥܐ ܓܗ̈ܐ ܠܬܪܝ. إذن ܐܫܬܐ ܒܨܪ ܐܪܒܥܐ ܫܘܐ ܬܪܝ. ܐܝܬܘܟܘܢ ܫܘܐܠ̈ܐ ܘܬܡܪܝܢ̈ܐ، ܐܝܒܘܟܘܢ ܡܚܠܘܬܘ ܠܗ ܒܓܢܘܟܘܢ، ܡܐܟ ܐܟܐ ܐܝܬ ܚܡܫܐ ܒܨܪ ܬܪܝ ܫܘܐ ܬܠܬܐ، ܘܐܝܬ 12 ܒܨܪ ܚܕ ܫܘܐ 12. ܫܩܠܘܟ ܚܕ ܡܢܗ، ܦܝܫܐ 11. ܘܐܟܐ ܙܐ ܐܝܬ 10 ܒܨܪ ܫܒܥܐ، 10 ܒܨܪ ܫܒܥܐ ܫܘܐ ܡܩܐ ܬܠܬܐ. ܚܠܘܬܘ ܠܗ ܐܢܝ، ܚܠܘܬܘ ܠܗ، ܟܬܒܘܬܘ ܠܗ ܓܘ ܕܦܬܪ، ܡܚܠܘܬܘܢ ܠܗ ܘܕܠܝܦܘܬܘܢ. ܐܟܐ ܙܐ نفس التمارين ܝܠܗ، ܒܣ ܗܘܠܗ ܥܒܕܐ ܥܡܘܕܝܐ ܛܠܘܟܘܢ. ܡܐܟ ܐܝ ܐܫܬܐ ܒܨܪ ܐܪܒܥܐ ܒܥܒܕܢ ܥܡܘܕܝܐ، ܒܐܡܪܢ ܐܫܬܐ ܒܨܪ، ܐܟܐ ܒܨܪ ܐܪܒܥܐ. ܕܪܝܢ ܚܘܬܗ، لأن ܬܪܘܝ ܚܕܢܝܐ ܝܠܗ. ܬܪܘܝ ܚܕ ܚܘܬܐ ܕܗܘ ܐܚܪܢܐ ܘܒܨܪ ܕܝܗ ܒܟܬܒܢ. ܘܐܝ ܚܕ ܡܐ ܝܠܗ؟ ܫܘܐ ܝܠܗ. ܐܝ ܚܕ ܡܒܕܠ ܫܘܐ، ܒܕܠ ܟܬܒܢ ܡܚܕܐ ܫܘܐ ܐܝ ܐܘܦܩܝܬܐ، ܐܟܐ ܥܡܘܕܝܐ ܫܘܐ ܐܝ ܝܠܗ. زين، ܐܫܬܐ ܒܨܪ ܐܪܒܥܐ ܫܘܐ ܗܪ ܬܪܝ. ܕܐܝܡܢ ܦܩܠܗ نفس ܕܡܢܝܢܐ؟ لأن ܗܪ مستعمل ܠܝ نفس ܕܡܢܝܢܐ. ܐܫܬܐ ܒܨܪ ܐܪܒܥܐ ܘܐܟܐ ܙܐ ܐܫܬܐ ܒܨܪ ܐܪܒܥܐ. ܕܐ ܒܬܘܟ ܡܩܠܒܘܬܘܢ ܦܬܐ ܕܬܫܥܐ ܐܘܬܢ ܕܪܫܐ ܕܐܪܒܥܐ ܘܡܟܦܫܢ ܩܕ ܡܒܨܪܢ. ܐܝܬ موضوع ܡܟܦܫܢ ܩܕ ܡܒܨܪܢ. ܐܝܬܢ ܗܘܠܗ ܗܘܐ ܠܗ ܛܠܘܟܘܢ ܚܡܫܐ ܝܬܪ ܫܒܥܐ. ܐܝܬ ܚܡܫܐ ܝܬܪ، ܐܘܦܩܝܐ ܝܠܗ، ܠܐ ܥܡܘܕܝܐ ܝܠܗ. ܚܡܫܐ ܝܬܪ ܫܒܥܐ. ܘܗܘܠܗ ܒܥܒܕܐ ܚܕܐ ܓܗܐ ܐܚܪܬܐ 12 ܒܨܪ ܚܡܫܐ. So ܚܡܫܐ ܓܡ ܕܪܝܢ ܚܘܬ ܬܪܝ، لأن ܚܕܢܝܬܐ ܝܠܗ. ܐܝ ܒܝܬܐ ܕ10 ܝܠܗ، ܐܝ ܚܕܢܝܐ ܝܠܗ. زين. ܕܐܗܐ ܒܥܒܕܚ ܠܗ ܓܘ مكعبܐ. ܡܩܠ ܡܪܐ ܛܠܝ ܚܡܫܐ، ܚܡܫܐ. ܒܐܬܝܢ ܐܝܬ مكعبܐ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܐܝܬ ܚܡܫܐ مكعبܐ ܡܝܠܢ̈ܐ ܙܪܩܐ. ܝܬܪ ܫܒܥܐ. ܗܘܠ ܡܪܐ ܘܐܝܬ ܫܒܥܐ ܐܚܪܢܐ ܝܪܘܩܐ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܐܝ ܫܒܥܐ. زين، ܗܘܠ ܡܪܐ ܚܡܫܐ ܝܬܪ ܫܒܥܐ. ܡܝ ܒܥܒܕܢ؟ ܐܢܝ ܚܡܫܐ ܒܥܒܕܢ ܝܬܪ ܡܢ ܫܒܥܐ، ܒܕܪܝܢ ܓܒ ܐܘܚܕܕܐ، ܐܢܝ ܚܡܫܐ ܝܬܪ ܫܒܥܐ ܫܘܐ، ܐܢܝ ܚܡܫܐ ܝܬܪ ܫܒܥܐ ܫܘܐ ܡܩܐ. ܕܐ ܒܐܬܝܢ ܒܢܝܢܝ. ܡܝ ܒܥܒܕܢ؟ ܐܡܝܪܝ ܛܠܘܟܘܢ دائما ܐܢ ܗܘܝܐ علامة ܕܝܬܪ، رمز ܕܝܬܪ، ܡܝ ܒܥܒܕܘܟ؟ ܫܩܠܘܟ ܗܘ ܡܢܝܢܐ ܪܒܐ ܘܒܢܘܟ ܒܬܪ ܕܫܒܥܐ ܒܢܘܟ ܚܡܫܐ. ܐܝܬ ܫܒܥܐ، ܒܬܪ ܕܫܒܥܐ ܒܢܝܢ ܚܡܫܐ. ܐܝܬ ܫܒܥܐ، ܬܡܢܝܐ، ܬܫܥܐ، 10، 11، 12. إذن ܚܡܫܐ ܝܬܪ ܫܒܥܐ ܫܘܐ 12. ܗܘܠܗ ܐܟܐ ܙܐ ܓܡ ܥܒܕܢ ܛܠܘܟܘܢ. ܐܝܬ ܚܡܫܐ ܡܝܠܢ̈ܐ ܘܐܝܬ ܫܒܥܐ ܝܪܘܩܐ. ܕܐ ܒܢܝܢ ܐܝܬ ܫܒܥܐ، ܐܢܝ ܟܠܝܗܝ ܫܒܥܐ ܝܠܗ، ܠܝܬ داعي ܒܢܝܢܝܗܝ. ܟܝܕܥܢ ܫܒܥܐ ܝܠܗ، ܒܐܬܝܢ ܒܢܝܢ ܡܢ ܒܬܪ ܕܫܒܥܐ، ܬܡܢܝܐ، ܬܫܥܐ، 10، 11، 12. زين، ܐܢܝ ܟܠܝܗܝ ܦܝܫܠܗܝ 12. ܟܠܝܗܝ ܦܝܫܠܗܝ 12. ܟܬܒܢ 12. ܟܠܝܗܝ ܦܝܫܠܗܝ 12. ܒܨܪ ܚܡܫܐ ܒܫܩܠܢ ܐܢܝ ܚܡܫܐ ܡܢܝܗܝ. ܐܢܝ ܚܡܫܐ. ܡܩܐ ܦܝܫܐ ܬܡܐ؟ ܫܒܥܐ. إذن 12 ܒܨܪ ܚܡܫܐ ܫܘܐ ܫܒܥܐ. ܘܐܟܐ ܐܡܝܪܢ ܚܡܫܐ ܝܬܪ ܫܒܥܐ ܫܘܐ 12. ܕܐܟܝ ܕܐܡܝܪܝ ܛܠܘܟܘܢ، ܐܝܬ ܗܘܐ ܠܝ ܚܡܫܐ، ܚܡܫܐ ܘܫܒܥܐ ܓܡ ܕܪܝܢ ܒܚܕܕܐ لأنه ܠܡܪܐ ܝܬܪ ܦܩܠܗܝ 12. زين، ܕܐܗܐ ܟܠܗ ܐܢܝ 12. ܫܩܠܢ ܚܡܫܐ ܡܢܝܗܝ، ܦܝܫܐ ܬܡܐ ܫܒܥܐ. ܐܢ ܗܘܝ ܐܚܪܢܐ 12، ܫܩܠܢ ܫܒܥܐ ܡܢܝܗܝ، ܡܩܐ ܦܝܫܝ؟ ܚܡܫܐ. ܐܢ ܫܩܠܢ ܚܡܫܐ ܡܢ ܐܬܝ 12، ܐܢ ܫܩܠܢ ܚܡܫܐ ܡܢܗ ܦܝܫܐ ܫܒܥܐ. ܙܐ 12 ܐܢ ܫܩܠܝ ܫܒܥܐ ܙܐ ܡܢܗ ܗܪ ܦܝܫܐ ܚܡܫܐ. ܐܟܐ ܗܘܠܗ ܗܘܐ ܠܘܟܘܢ تمارين، تمرين، ܘܐܚܬܘܢ ܒܥܒܕܘܬܘܢ ܝܠܗ، ܡܚܠܘܬܘܢ ܝܠܗ، ܐܘ ܩܕܡܝܐ ܡܚܠܢ ܛܠܘܟܘܢ، ܐܝܬܢ ܐܫܬܐ ܝܬܪ ܚܡܫܐ، ܐܫܬܐ ܘܚܡܫܐ ܫܘܐ 11. ܫܘܐ 11. ܘܗܘܠܗ ܗܘܐ ܠܘܟܘܢ 11، ܟܡܐ ܦܝܫܠܗ ܐܫܬܐ ܝܬܪ ܚܡܫܐ ܫܘܐ 11. ܕܝܐ ܒܪܢ ܗܪ ܐܢ 11 ܒܨܪ ܚܡܫܐ. ܗܪ ܐܢ 11. ܫܩܠܘܟ ܠܗ ܐܝ ܚܡܫܐ ܡܢܝܗܝ، ܡܐ ܩܐ ܦܝܫܝ ܬܡܐ؟ ܐܫܬܐ. ܐܡܝܪܢ أول مرة ܐܫܬܐ ܘܚܡܫܐ ܩܡ ܟܦܫܘܚ ܠܗ ܦܝܫܠܗ ܢܦܩܠܗ 11. ܙܐ ܕܐܗܐ 11 ܫܩܠܘܟ 11 ܒܨܪ ܚܡܫܐ، ܝܥܢܝ 11 ܫܩܠܢ ܐܝ ܚܡܫܐ، ܬܡܐ ܦܝܫܝ ܐܫܬܐ. ܐܝܬܘܟܘܢ ܐܢܐ تمارين ܘܡܚܠܘܬܘܢ ܝܠܗ. ܐܝܬܘܟܘܢ ܐܢܐ عموداوي ܝܗܘܐ، ܒܐܬܐ ܠܘܟܘܢ أفقاي. نفس ܕܐܟܝ ܕܩܡ ܥܒܕܢ ܛܠܘܟܘܢ، مجرد ܐܝ ܗܕܟܐ ܗܘܐ ܚܡܫܐ ܝܬܪ ܫܒܥܐ ܫܘܐ 12، ܕܝܐ ܒܥܒܕܚ ܠܗ ܗܕܟܐ ܕܦܐܫ أفقاي. ܚܡܫܐ ܝܬܪ ܫܒܥܐ ܫܘܐ ܗܪ 12. بعدين ܐܝܒܘܟ ܐܡܪܬܘ 12 ܒܨܪ ܚܡܫܐ ܒܫܩܠܬܝ ܦܝܫܝ ܗܪ ܫܒܥܐ أفقاي، ܐܝܬܘܟܘܢ أفقاي ܘعموداي. ܕܐܗܐ ܐܝܬܢ موضوع ܐܚܪܢܐ ܓܘ ܦܐܬܐ ܕ11، ܦܐܬܐ ܕ11 ܘܕܪܫܐ ܕܚܡܫܐ. ܐܝܬܢ ܡܢܝܢܐ ܒܨܘܪܐ. ܡܢܝܢܐ ܒܨܘܪܐ ܐܝܬܢ ܘܠܐ ܡܪܐ ܫܒܥܐ. ܫܒܥܐ. ܫܒܥܐ ܝܬܪ، ܝܬܪ، ܠܐ ܟܝܕܥܢ ܡܩܐ. ܕܪܝ علامة استفهام، ܠܐ ܟܝܕܥܢ. ܘܠܐ ܡܪܐ ܫܘܐ 15. ܫܒܥܐ ܝܬܪ ܡܩܐ ܟܦܐܫ 15؟ ܡܩܐ ܒܕܪܝܢ ܒܫܒܥܐ ܫܘܐ 15؟ ܕܐܗܐ ܒܐܬܝܢ ܐܝ ܒܟܒܝܪܐ ܐܘܪ̈ܚܬܐ مستعملܢ ܬܕܝܕܢ. ܐܘܠ ܪܫܝܡܐ ܠܘܟܘܢ نموذج. ܐܝܬܝ ܫܒܥܐ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܐܝ ܫܒܥܐ. زين، ܝܬܪ ܡܩܐ ܐܢܝ ܘܠܐ ܢܦܝܩܐ 15؟ ܕܐܗܐ ܒܢܝܢ، ܒܐܡܪܢ ܐܝܬܝ ܫܒܥܐ ܒܢܝܢ ܡܩܐ ܗܠ ܡܛܝܢ 15. زين. ܒܐܡܪܢ ܐܝܬܝ ܫܒܥܐ ܒܢܝܢ ܬܡܢܝܐ ܗܠ ܡܛܝܢ 15 ܒܟܠܝܢ. ܐܝ ܒܬܪ ܕܫܒܥܐ ܬܡܢܝܐ، ܬܫܥܐ، 10، 11، 12، 13، 14، ܐܝ 15 ܒܟܠܝܢ. ܬܡܝ ܟܠܐ ܠܝ ܠܐܢ ܛܠܝ ܠ15. ܕܐܗܐ ܒܚܙܝܢ ܡܩܐ ܒܢܐ ܠܝ ܬܕ ܡܛܝܢ ܠ15 ܡܢ ܒܬܪ ܫܒܥܐ. ܡܩܐ ܡܙܝܕ ܠܝ ܒܪܫ ܫܒܥܐ ܬܕ ܦܝܫܝ 15؟ ܬܡܢܝܐ. ܚܘܪܘ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ. إذن ܫܒܥܐ، ܫܒܥܐ ܝܬܪ ܬܡܢܝܐ ܫܘܐ 15. ܡܩܐ ܕܪܐ ܠܝ ܒܫܒܥܐ؟ ܡܩܐ ܕܪܐ ܠܝ ܒܫܒܥܐ ܕܦܝܫ ܠܗ 15؟ ܬܡܢܝܐ. ܐܝܒܝ مستعملܢ ܒܘܨܪܐ ܬܕ ܝܕܥܢ ܐܘ ܡܢܝܢܐ ܕܝܠܗ ܬܠܝܩܐ، ܐܘ ܡܢܝܢܐ ܕܠܐ ܝܠܗ ܒܝܘܢܐ. ܒܐܡܪܢ 15، ܒܐܡܪܢ 15 ܒܨܪ، ܗܘܠܗ ܗܘܐ ܠܘܟܘܢ ܫܒܥܐ. 15. ܫܩܠܢ ܐܢܝ ܫܒܥܐ، ܐܢܝ ܟܠܝܗܝ 15 ܝܠܗ. ܚܘܪܘ، ܫܒܥܐ ܘܬܡܢܝܐ ܦܝܫܝ 15. زين، ܐܘܠ ܡܪܐ 15، ܫܩܠܘܟ ܠܗ ܐܝ ܫܒܥܐ، ܫܩܠܘܟ ܠܗ ܐܝ ܫܒܥܐ، ܡܩܐ ܦܝܫܝ؟ ܦܝܫܝ ܬܡܢܝܐ، ܦܝܫܝ ܬܡܢܝܐ. إذن حتى ܓܘ ܒܘܨܪܐ ܐܝܒܝ ܡܦܩܢ ܡܢܝܢܐ ܕܠܐ ܗܘܐ ܡܒܝܘܢܐ. ܐܝܬܘܟܘܢ تمارين ܓܘ ܦܐܬܐ ܕ11، ܘܠܐ ܡܪܐ ܐܫܬܐ ܝܬܪ ܡܩܐ ܦܝܫܐ 10؟ ܐܝܬܢ ܐܫܬܐ، ܡܩܐ ܐܚܢܢ ܒܕܪܚ ܒܘܫ ܐܫܬܐ ܦܝܫܐ 10؟ ܐܪܒܥܐ. ܐܝܒܘܟ ܒܢܘܬܘ ܙܐ. ܐܝܬܢ ܐܟܐ ܗܡ ܗܘܠܗ ܗܘܐ ܠܘܟܘܢ تمرين ܕܬܪܝ، ܗܘܠܗ ܟܬܝܒܐ ܝܬܪ ܬܫܥܐ ܫܘܐ 12. زين، ܡܩܐ ܒܕܪܝܢ ܒܘܫ ܬܫܥܐ؟ ܡܩܐ ܒܥܒܕܢ ܝܬܪ ܡܢ ܬܫܥܐ ܬܕ ܦܝܫܐ 12؟ ܬܫܥܐ، 10، 11، 12. ܡܩܐ ܕܪܐ ܠܝ؟ ܬܠܬܐ، ܥܦܝܐ. ܟܬܒܢ ܬܠܬܐ، ܝܥܢܝ ܬܠܬܐ ܝܬܪ ܬܫܥܐ ܫܘܐ 12. ܐܝ ܒܐܡܪܢ 12 ܒܨܪ 9، ܫܘܐ ܬܡܐ 3. ܝܥܢܝ ܐܝ ܒܡܣܬܥܡܠܢ ܒܘܨܪܐ ܘܟܦܫܬܐ ܬܪܘܝ، ܝܥܢܝ ܒܨܪ ܘܝܬܪ ܬܕ ܝܕܥܢ ܡܢܝܢܐ ܕܠܐ ܝܠܗ ܡܒܝܘܢܐ. ܐܝܬܘܟܘܢ ܦܬܐ ܕ13، ܗܘܠܗ ܗܘܐ ܠܘܟܘܢ ܫܘܐܠܐ، ܡܣܡܘ ܒܠܐ ܕܐ ܒܥܒܕܢ ܛܠܘܟܘܢ. ܗܘܠܗ ܒܐܡܪܐ ܐܝܬܘܟܘܢ، ܡܣܡܘ ܒܠܐ ܐܘ ܩܨܐ صعب ܝܠܗ ܛܠܘܟܘܢ، ܒܣ ܐܢܐ ܒܥܒܕܢ ܛܠܘܟܘܢ ܬܕ ܗܘܐ ܣܢܗܝ. ܗܘܠܗ ܒܐܡܪܐ ܐܝܬܢ 15 ܒܢܬ̈ܐ، ܗܘܠܗ ܡܬܥܘܠܐ ܓܘ ܚܕ لعبة، 15، ܙܐ ܕܒܢܝܢ 15 ܒܢܬ̈ܐ. ܐܝ ܚܕ، ܐܝ ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10، 11، 12، 13، 14، ܐܝ 15. 15 ܒܢܬ̈ܐ ܗܘܠܗ ܡܬܥܘܠܐ ܓܘ ܚܕ لعبة. 15 ܒܢܬ̈ܐ ܡܬܥܘܠܐ ܓܘ ܚܕ لعبة. ܚܙܚ ܡܝ ܥܒܕ ܠܗܝ. ܕܒܢܝܢ ܐܚܪܢܐ ܚܙܚ ܥܕܪ 15، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10، 11، 12، 13، 14، ܐܝ 15. ܗܘܠܗ ܒܐܡܪܐ ܐܝܬ ܗܘܐ ܠܢ 15 ܒܢܬ̈ܐ ܗܘܠܗ ܡܬܥܘܠܐ ܓܘ ܚܕ لعبة. زين، ܗܘܠܗ ܒܐܡܪܐ ܐܫܬܐ ܡܢܝܗܝ ܙܝܠ ܠܗܝ، ܠܐ ܡܬܘܥܠ ܠܗܝ. ܐܫܬܐ ܡܢܝܗܝ ܠܐ ܡܬܘܥܠ ܠܗܝ. ܐܚܢܝ ܐܡܝܪܢ ܐܝܓܗ ܕܠܐ ܡܬܥܠܝ ܝܢ ܙܝܠ ܠܗܝ، ܡܝ ܒܥܒܕܚ ܠܗܝ؟ ܒܫܝܦܚ ܠܗܝ. ܝܥܢܝ ܒܥܒܕܚ ܠܗܝ ܒܨܪ. زين، ܐܘܐ ܡܩܐ ܠܐ ܡܬܘܥܠ ܠܗܝ ܐܫܬܐ. ܕܒܐܬܝܢ ܒܫܛܒܢ ܠܗܝ ܐܫܬܐ ܡܢܝܗܝ. ܒܐܡܪܢ، ܐܘܠ ܡܪܐ ܒܐܡܪܢ ܡܩܐ ܝܠܗ ܐܢܝ ܟܠܝܗܝ؟ 15. ܐܝ 15. زين، ܡܩܐ ܠܐ ܡܬܘܥܠ ܠܗܝ ܐܫܬܐ، ܝܥܢܝ ܒܐܡܪܢ ܒܨܪ ܐܫܬܐ. ܬܡܝ ܐܡܝܪܝ ܒܨܪ؟ لأن ܠܐ ܡܬܘܥܠ ܠܗܝ، ܙܝܠ ܠܗܝ. ܒܨܪ ܐܫܬܐ. ܕܒܐܬܝܢ ܡܒܨܪܢ ܐܫܬܐ ܡܢ ܕܐܢܝ. ܐܝ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܝ ܐܫܬܐ. زين. ܐܫܬܐ ܩܡ ܒܨܪܢ ܠܗܝ، ܐܫܬܐ ܠܐ ܡܬܘܥܠ ܠܗܝ. زين، ܕܐܗܐ ܒܐܬܝܢ ܒܚܙܝܢ ܡܩܐ ܦܝܫܐ ܬܡܐ. 15 ܒܨܪ ܐܫܬܐ ܫܘܐ ܡܩܐ. ܕܒܐܬܝܢ ܚܙܚ ܡܩܐ ܒܢܬ̈ܐ ܦܝܫ ܠܗܝ ܬܡܐ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ. ܡܩܐ ܒܢܬ̈ܐ ܦܝܫ ܠܗܝ ܬܡܐ؟ ܬܫܥܐ. إذا ܡܟܬܒܢ ܬܫܥܐ. ܕܝܐ ܡܩܐ ܒܢܬ̈ܐ ܦܝܫ ܠܗܝ، ܘܠܐ ܛܠܒܐ ܡܢܢ ܓܘ ܫܘܐܠܐ ܟܡܐ ܒܢܬ̈ܐ ܦܝܫ ܠܗܝ، ܗܘܠܗ ܒܐܡܪܐ ܟܡܐ ܒܢܬ̈ܐ ܦܝܫ ܠܗܝ؟ ܬܫܥܐ. إذا 15 ܗܘܝ ܗܘܐ، ܐܫܬܐ ܠܐ ܡܬܘܥܠ ܠܗܝ، ܬܡܐ ܦܝܫ ܠܗܝ ܬܫܥܐ ܡܬܥܘܠܐ. ܐܝܬܘܟܘܢ ܫܘܐܠ̈ܐ ܘܣܢܗܝ ܝܠܗܝ ܘنفس ܕܐܝ ܕܡܚܠܠ ܠܝ ܘܐܚܬܘܢ ܡܚܠܠܝܬܘܢ ܠܗܝ ܓܘ ܒܝܬܐ. ܬܕ ܝܠܦܝܬܘܢ. ܕܒܐܬܚ ܠܦܬܐ ܕ19، ܘܐܝܬܢ ܚܕܢܝܐ ܘܥܣܪܝܐ. ܚܕܢܝܐ ܘܥܣܪܬܐ. ܐܝܬܢ ܕܪܫܐ ܩܕܡܝܐ ܡܢ ܦܬܐ ܕ19، ܐܝܬܢ ܚܕܢܝܐ ܘܥܣܪܬܐ. زين، ܐܝܬܢ ܚܕܟܡܐ مربع، ܚܕ، ܬܪܝ، ܬܠܬܐ، ܐܪܒܥܐ. ܐܝܬܢ مربع ܘܐܝܬܢ شريط ܕ10. ܐܢܝ ܟܠ ܚܕ ܡܢܝܗܝ ܐܝܒܗ 10 مكعب. ܚܕ 10، ܐܢܝ ܟܠ ܚܕ ܡܢܝܗܝ ܐܝܒܗ 10. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، ܐܝ 10 ܡܢ ܕܐܢܝ مكعب. ܐܝ ܙܐ ܐܝܒܗ 10، ܘܐܝ ܙܐ ܐܝܒܗ 10. زين. ܐܝܬܢ ܐܚܪܢܐ نفسي، ܐܝܬܝ ܚܕ، ܬܪܝ، ܬܠܬܐ، ܐܪܒܥܐ. زين. ܐܝܬܝ ܐܚܪܢܐ ܚܕ، ܬܪܝ، ܬܠܬܐ، ܘܐܢܝ ܙܐ ܟܠ ܚܕ ܡܢܝܗܝ ܐܝܒܗ ܐܪܒܥܐ ܚܕܢܝܐ، ܝܥܢܝ ܐܪܒܥܐ مكعب. ܝܥܢܝ ܡܢ ܕܐܢܝ ܐܪܒܥܐ مكعب، ܐܢܝ ܐܪܒܥܐ ܝܠܗ، ܒܣ ܐܢܝ ܟܠ ܚܕ ܡܢܝܗܝ ܐܝܒܗ 10 ܡܢ ܕܐܢܝ. ܐܝ ܐܝܒܗ 10 ܘܐܝ 10 ܘܐܝ 10، 10 ܘ10، 20 ܘ10، 30. ܟܡܐ ܐܝܬܢ ܚܕܢܝܐ؟ ܚܕ، ܬܪܝ، ܬܠܬܐ، ܐܪܒܥܐ. زين. ܐܟܐ ܐܝܬܝ ܚܕܢܝܐ، ܐܢܝ ܟܐܡܪܚ ܠܗ ܚܕܢܝܐ، ܝܥܢܝ ܒܓܢܝܗܝ ܝܠܗ. ܐܢܝ ܒܓܢܝܗܝ ܝܠܗ. ܐܝܬܝ ܐܪܒܥܐ، ܒܐܡܪܢ، ܐܝܬܝ ܡܩܐ ܚܕܢܝܐ، ܡܩܐ ܚܕܢܝܐ، ܡܩܐ ܐܝܬܝ ܚܕܢܝܐ، ܚܕ، ܬܪܝ، ܬܠܬܐ، ܐܪܒܥܐ، ܟܬܒܢ ܐܪܒܥܐ. ܡܩܐ ܐܝܬܝ 10، ܚܕ، ܬܪܝ، ܬܠܬܐ. ܐܝܬܝ ܬܠܬܐ ܥܣܪ̈ܬܐ. ܐܟܐ ܡܕܡ ܐܝܬܝ ܐܪܒܥܐ ܚܕܢܝܐ ܘܐܝܬܝ ܬܠܬܐ ܥܣܪ̈ܝܐ، ܡܝ ܒܐܡܪܢ؟ ܐܪܒܥܐ ܝܬܝܪ، ܡܩܐ ܐܝܬܝ 10 ܘ10 ܘ10، ܡܩܐ ܦܝܫܝ؟ 30، ܫܘܐ 30. ܐܟܐ ܡܩܐ ܦܝܫܝ، ܡܩܐ ܦܝܫܝ؟ ܒܐܡܪܢ 34، 34. ܐܟܐ ܐܪܒܥܐ ܝܬܝܪ 30 ܫܘܐ 34. ܚܘܪܓܡ ܟܬܒܢ ܬܪܝ ܐܘܪ̈ܚܬܐ، ܕܐ ܒܥܒܕܢ ܒܚܕ ܐܘܪܚܐ ܐܚܪܬܐ. مثلا ܐܝܬܝ ܐܚܪܢܐ ܐܪܒܥܐ ܘܐܝܬܝ ܬܠܬܐ 10. ܙܝܕܐ ܒܟܬܒܢ ܒܚܕ ܐܘܪܚܐ ܐܚܪܬܐ، ܡܕܡ ܐܝܬܝ ܬܠܬܐ 10، ܐܢܝ 30، ܘܐܝܬܝ ܐܪܒܥܐ ܚܕܢܝܐ ܦܝܫܐ 34. ܐܝ ܓܡ ܟܬܒܢ ܬܠܬܐ ܐܘܪ̈ܚܬܐ. ܐܘܠ ܡܪܐ ܐܡܝܪܝ ܚܕܢܝܐ ܡܩܐ ܐܝܬܝ ܐܪܒܥܐ ܘܥܣܪܝܐ ܐܝܬܝ ܬܠܬܐ 10. ܐܟܐ ܫܘܐ ܗܪ 34. ܐܟܐ ܙܐ ܐܝܬܝ ܐܪܒܥܐ ܚܕܢܝܐ ܘܐܟܐ 30 10 ܦܝܫܠܗ 34. ܘܐܟܐ ܙܐ ܗܪ ܓܡ ܥܒܕܢ ܒܚܕ ܐܘܪܚܐ ܐܚܪܬܐ، ܗܪ ܚܝܪܝ ܐܟܐ ܐܝܬܝ ܬܠܬܐ 10، رأسا ܝܕܥ ܠܝ ܐܝܬܝ 34 ܚܕܢܝܐ. ܘܐܝܬܘܟܘܢ تمرين ܘܐܚܬܘܢ ܡܚܠܘܬܘܢ ܠܗ ܒܓܢܘܟܘܢ. ܐܟܐ ܐܝܬܘܟܘܢ ܚܕܢܝܐ ܐܝܬܢ ܫܒܥܐ، ܐܟܐ ܐܝܬܢ ܡܩܐ ܒܬ ܒܢܘܚ ܠܗ، ܐܟܐ ܬܪܝ 10 ܦܝܫܠܗ 27. ܒܐܡܪܘܚ ܟܡܐ ܚܕܢܝܐ ܐܝܬܠܢ؟ ܫܒܥܐ ܚܕܢܝܐ، ܐܝܕܢ ܫܒܥܐ. ܐܟܐ 20 ܦܝܫܐ ܬܪܝ 10 ܐܝܬܢ 20، ܫܘܐ 27، ܘܐܝܬܢ ܒܚܕ ܐܘܪܚܐ ܐܚܪܬܐ ܓܡ ܟܬܒܚ ܠܗ 27. ܘܗܠ ܐܟܐ ܟܠܝܗܝ ܐܢܝ ܕܓܡ ܐܡܪܢ ܛܠܘܟܘܢ ܟܬܒܘܬܘܢ ܠܗ ܘܠܐ ܢܫܘܬܘܢ ܠܗ ܘܥܒܕܘܬܘܢ مراجعة ܕܓܢܘܟܘܢ، ܟܠ ܡܢܕܝ ܕܐܡܝܪܝ ܛܠܘܟܘܢ. ܘܗܠ ܕܐܟܐ ܚܠܨ ܠܗ درس ܕܝܢ ܘܦܘܫܘܢ ܒܫܝܢܐ.